शुणी बोलती लक्ष्मण विवाह होइछि मुहि गो जान गो नारी रतन उर्मिला मो वर्ज जान गो नारी रतन दशर बार जाहो इले केमिति सुख गो पाइबु भले गो नारी रतन बियर्थे न बोला मन गो नारी रतन भुवन को कौन पाई आसी जानी सुंदरी चरण से विवा पाई भाई का संगते आसी मोहि गो नारी रतन श्री चरण नाम गो नारी रतन तोरा मुखे लज्जा नाही प्रेम भिक्षा मते मागुछु तुही गो नारी रतन बियर्थे न बोला मन गो नारी रतन मु केवल भाई भाउजों सेमा निमंत चली आसी सुंदरी मो पक्षे प्रेम भिक्षा असंभव सुंदरी चली जा सुंदरी श्री रामचंद्र निकट को सुंदर रूप जौवन पुणिए ज्योति बेश आज सभा पाऊनी हे युवक
তোতে কিয়ে কলা বন চারিরে জটাধারী তোতে কিয়ে কলা বন চারিরে জটাধারী দেখিলে পাষাণ তরলে রূপ দেখিলে পাষাণ তরলে এ দেহ যাউছি চলি চলি তোতে কিয়ে কলা বন চারিরে জটাধারী হে বীর এর পদ জন্মে তোর মারুচি কামতর মন হুয়ে অস্থির মারুচি কামতর মন হুয়ে অস্থির এ দেহ যাউছি চলি চলি জটাধারী তোতে কিয়ে কলা বন চারিরে জটাধারী हे युवक अग्रज जहा कहले ताही सत्य सुंदरी पिता सत्य पालन निमंते आंबे बन कोइलु एही वनस्थ मध्य कौन पाइबु सुंदरी कौन एही जटाय कषाय वस्त्र को परिधान करी केमंते 14 वर्ष काल पूरण हब सही दिन को अपेक्षा रही सुंदरी ताहेले कथा एक होची सुन सुंदरी करमतर किनार खारा की जोगे आसिलु आरे सुंदरी बेगे बेगे जा जाए तू फेरी रे सुंदरी बेगे बेगे जा जाए तू फेरी करमतर किनारा कार की जोगे आसिलु आरे सुंदरी बेगे बेगे जा जाए तू फेरी रे सुंदरी बेगे बेगे जा जाए तू फेरी रतन परी श्रीचा पधारी ताहांकु छाड़िलु सुंदरी रे ताहांकु छाड़िलु मुका चपारी चिन्ह ना पारी मो पाखे आसिलु मो पाखे आसिलु
বেগে যা যায় একটু ফেরি রে সুন্দরী বেগে বেগে যা যায় একটু ফেরি ଭାଇଙ୍କ ସେବା କରିବା ପାଇଁ ବନକୁ ଆସିଅଛି ସୁନ୍ଦରୀରେ ବନକୁ ଆସିଅଛି ପଥ ଶ୍ରମରେ ଶରୀରେ ମୋର ଧ୍ୟାନ ନାହିଁ କିଛି ଧ୍ୟାନ ନାହିଁ କିଛି ଦିନ ରାତି ମୋର ନାହିଁ ଗୋ ଅବସର ଦିନ ରାତି ମୋର ନାହିଁ ଗୋ ଅବସର କି ସୁଖ ପାଇବୁ ମୋହରୀରେ ସୁନ୍ଦରୀ ବେଗେ ବେଗେ ଯା ଯାଏ ତୁ ଫେରି ସେ ସୁନ୍ଦରୀ বেগে বেগে যা যায় তু ফেরি সুন্দরী হে যুবক দাসর ভার্যা হয়ে কি সুখ পাইবু সুন্দরী ফেরি যা সুন্দরী শ্রী রামচন্দ্রଙ୍କ নিকটକୁ ফেরি যা ଏହା ଶୁଣି ଲକ୍ଷ୍ମଣ ଯେ ବୋଲାନ୍ତି ବଚନ ଶ୍ରୀରାମଚନ୍ଦ୍ରଙ୍କର କିଣା ଦାସ ଜନ ସୁନ୍ଦରୀ হে যুবক দଶର ବାରି ଯା କେନେ ହୋଇବୁ ତୁ ଦାସୀ
हे युवक ପୂର୍ବ ଦିଗ ଭାନୁ ଯେବେ ପଶ୍ଚିମ ଆଇବ ହଁ। ପର୍ବତ ଶିଖର ଯେବେ କମଳ ଫୁଟିବ ତେବେ ସୁଦ୍ଧା ତୋର ମୋର ମିଳନ ନ ହେବ ସୁନ୍ଦରୀ। ଚାଲିଯା ସୁନ୍ଦରୀ ଶ୍ରୀ ରାମଚନ୍ଦ୍ରଙ୍କ ନିକଟକୁ ଚାଲିଯା। ଆରେ ଆରେ ଫେରିଯିବି ରାମ ପାଖକୁ ଗଲା ବେଳେ ପଠେଇଲା ଲକ୍ଷ୍ମଣ ପାଖକୁ ଆସିଲା ବେଳେ ପୁଣି ପଠେଇଲେ ରାମ ପାଖକୁ। ଯା ଫେରି ଯା ଶ୍ରୀରାମଙ୍କ ପାଶରେ ନାରୀ ଯା ଫେରି ଯା ଶ୍ରୀରାମଙ୍କ ପାଶ ତତେ ଛୁଇଁଲେ ରେ କୁଲା ଗୋତ୍ର ଜୀବ ସୂର୍ଯ୍ୟ ବଂଶେ ପରରେ କଲଙ୍କ ଲାଗିବ। ନ ରଖିବି ତତେ ପାଶରେ ନାରୀ ଯା ଫେରି ଯା ଶ୍ରୀରାମଙ୍କ ପାଶ। ଉର୍ମିଲା ପରାରେ ମୋର ଜୀବର ଜୀବନ ଅନ୍ନ ନାରୀ ସଙ୍ଗରେ ନ ବଲାଏ ମନ। ନ ରଖିବି ତତେ ପାଶରେ ନାରୀ ଯା ଫେରି ଯା ଶ୍ରୀରାମଙ୍କ ପାଶ। ନାରୀ ହୋଇ ତୁ ହିରେ କି କର୍ମ କରୁଛୁ ନାରୀ ଜନ୍ମକୁ ତୁରେ କଲଙ୍କ ବୋଲିଛୁ। ନ ରଖିବି ତତେ ପାଶରେ ନାରୀ ଯା ଫେରି ଯା ଶ୍ରୀରାମଙ୍କ ପାଶ। ସୁନ୍ଦରୀ हे युवक ମୋଠାରେ ସମୟ ବ୍ୟର୍ଥ ନ କରି ଚାଲିଯା ସୁନ୍ଦରୀ ଶ୍ରୀ ରାମଚନ୍ଦ୍ରଙ୍କ ନିକଟକୁ। ଆରେ ଆରେ ଏକି କଥା ଯେ ପୁଣି ଯିବି ଶ୍ୟାମ ପାଖକୁ। ଚାଲିଯା ସୁନ୍ଦରୀ। ଏ ଆସୁଡ଼ି ସୁତଣ କାତ ଗଲା ଖରେ